ကျွန်တော်ရို Arakan Princess Media ၏ မတ်လ 10 ရက်နီ ညစဉ်ဘက် သတင်းစဉ်က ပြန်လို့ ကြိုဆိုပါရေ။ အေနီ ညစဉ်ဘက် သတင်းစဉ်ကိုလည်း ကျွန်တော် ထွန်းစံနဲ့အတူ အကျွမ်း မိခိုင်ဌေးက တာဝန်ယူတင်ဆက်ပီးလောက်ဖို့စွာ ဖြစ်ပါရေ။ ဟုတ်ပါရေ မမိခိုင်ဌေး။ ဒေနီ ညစဉ်ဘက်မှာ နားထောင်ကြရဖို့ ပြည်တွင်းသတင်းတွေက ဒေါခါ ဂွမှာ စစ်ကောင်စီ လေကြောင်းက ဗုံးကြဲတိုက်ခိုက်ခလို့ မိသားစုတစ်ခု၏ ဖခင်ဖြစ်သူ သေဆုံးခပြီးကေ သမီးနှင့် သားဖြစ်သူ ပြင်းထန်ဒဏ်ရာရခရပါရေ။ စနဲမြို့ဟိန်း တိုက်နယ် ပြည်သူ့ဆေးရုံကြီးကို စစ်ကောင်စီ အသေခံဒရုန်းနှင့် ဗုံးကြဲတိုက်ခိုက်ခပါရေ။ တောင်ကုတ်မှာ မီးရှင်းလင်းရေး လုပ်ငန်းတွေကို အာရက္ခတပ်တော်က အင်တိုက်အားတိုက် လုပ်ဆောင်လို့ ဟိန်းနေ သတင်းတွေပါ။ မမိခိုင်ဌေးဘက်ကို ရောက်ဟိန်းနေ ပြည်ပသတင်းတွေကိုလည်း တစ်ခေါက်လောက် ပြောပြပီးပါလော။ ဟုတ်ပါရေ ကိုထွန်းစံအောင်။ ကျွမ်းဘက်ကို ရောက်ဟိန်းနေ ပြည်ပသတင်းတွေက ဒေါခါ ဗန်းမော်မြို့ တိုက်ပွဲမှာ စစ်ကောင်စီ ဒရုန်း ခုနစ်စီးကို KIA ပစ်ချလိုက်ပါရေ။ ARA မွတ်စလင်အကြမ်းဖက်အဖွဲ့ ခေါင်းဆောင် ဘင်္ဂလားဒေ့ရှ်မှာ ဖမ်းဆီးခံလိုက်ရပါရေ။ မြန်မာပြည်ဟိန်း တရုတ်စီးပွားရေးလုပ်ငန်းတွေမှာ ဆက်နွယ်နေရေ ကုလအထူးကိုယ်စားလှယ်ကို စုံစမ်းစစ်ဆေးဖို့ ကုလကို JMM တိုက်တွန်းဆိုရေ သတင်းတွေအပါအဝင် နောက်ဆုံးရ အားကစားသတင်းတွေကိုလည်း ပြောပြပီးလောက်ဖို့စွာ ဖြစ်ပါရေ။ အရင်ဆုံးအနေနဲ့ ကိုထွန်းစံအောင်ဘက်ကို ရောက်ဟိန်းနေ ပြည်တွင်းသတင်းတွေကိုလည်း တစ်ခေါက်လောက် ပြောပြပီးပါလား။ ဟုတ်ပါရေ မမိခိုင်ဌေး။ အရင်ဦးဆုံး တစ်ပုဒ်အနေနဲ့ ဂွမှာ စစ်ကောင်စီ လေကြောင်းက ဗုံးကြဲတိုက်ခိုက်ခလို့ မိသားစုတစ်ခု၏ ဖခင်ဖြစ်သူ သေဆုံးခပြီးကေ သမီးနှင့် သားဖြစ်သူလည်း ပြင်းထန်ဒဏ်ရာရခရေ သတင်းပါ။ ဂွမြို့နယ် ဗိုလ်အောင်ရွာကို မတ်လ 9 ရက်နီ မိုးထစောမှာ အကြမ်းဖက်ဖက် စစ်ကောင်စီက ဂျက်ဖိုက်တာတစ်စီးနှင့် ဗုံးကြဲတိုက်ခိုက်ခရေအတွက် မိသားစုတစ်ခုက ဖခင်ဖြစ်သူ သေဆုံးလာပြီးကေ သမီးနှင့် သားဖြစ်သူတို့မှာလည်း ပြင်းထန်ဒဏ်ရာရလာရေလို့ ဒေသခံတွေက ပြောပါရေ။ သေဆုံးလာရေ လူစွာ ဂွမြို့နယ် ဗိုလ်အောင်ရွာက ဦးထွန်းအောင်သိန်း 60 နှစ် ဖြစ်ပြီးကေ ဒဏ်ရာရခရေ လူတွေက ဒေါခါ ဦးထွန်းအောင်သိန်း သမီးဖြစ်သူ မမေသင်ဇာ 28 နှစ်နှင့် သားဖြစ်သူ မောင်ဖြိုးဝေစိုး 10 နှစ်တို့ ဖြစ်ကြပါရေ။ အကြမ်းဖက်ဖက် စစ်ကောင်စီ ဂျက်ဖိုက်တာတစ်စီးစွာ ဗိုလ်အောင်ရွာကို မတ်လ 9 ရက်နီ မိုးထစော 1 နာရီ 39 မိနစ်မှာ တစ်ကြိမ်နှင့် 1 နာရီ 49 မိနစ်မှာ တစ်ကြိမ် နှစ်ကြိမ်တိတိ ဗုံးကြဲတိုက်ခိုက်ခရေလို့ ရွာသားတစ်ယောက်က Arakan Princess Media သို့ ပြောပါရေ။ ယင်းဗုံးကြဲတိုက်ခိုက်မှုကြောင့် ဦးထွန်းအောင်သိန်းမှာ နေရာမှာပင် ကွင်းချင်း သေဆုံးလာပြီးကေ သမီးဖြစ်သူ မမေသင်ဇာနှင့် သားဖြစ်သူ မောင်ဖြိုးဝေစိုးတို့မှာလည်း ဒဏ်ရာပြင်းထန်ဒဏ်ရာရခစွာလို့ ဆိုပါရေ။ ဒဏ်ရာရခရေ လူတွေက ဒေါခါ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ စစ်ရှုံး စစ်ကောင်စီစွာ အာရက္ခဒေသ တိုက်ပွဲတွေအတွင်းမှာ အရှုံးနှင့် ဆိုးဆိုးဝါးဝါး ရင်ဆိုင်နေရပနာ မြို့ရွာတွေကို စွန့်လွှတ်ခရပြီးနောက် အပြစ်မဲ့အရပ်သား ပြည်သူတို့ကို ဦးတည်ပနာ လေကြောင်းကနေ ရည်ရွယ်ချက်ဟိန်း ပစ်ခတ်တိုက်ခိုက်မှုတွေကို အငြိုးတကြီးနှင့် ပြင်းပြင်းထန်ထန် လေးရက်ဆက်တိုက် ပြုလုပ်လို့ ဟိန်းနေစွာလည်း ဖြစ်ပါရေ။ တစ်ဆက်တည်းမှာပင် စနဲမြို့ဟိန်း တိုက်နယ် ပြည်သူ့ဆေးရုံကြီးကို စစ်ကောင်စီ အသေခံဒရုန်းနှင့် ဗုံးကြဲတိုက်ခိုက်လိုက်ရေ သတင်းပါ။ ကျောက်ဖြူမြို့နယ် စနဲမြို့ဟိန်း တိုက်နယ် ပြည်သူ့ဆေးရုံကြီးကို ဒေနီ မတ်လ 10 ရက်နီ မိုးထစောမှာ အကြမ်းဖက်ဖက် စစ်ကောင်စီက အသေခံဒရုန်းနှင့် ဗုံးကြဲတိုက်ခိုက်ခရေလို့ ဒေသခံတွေက ပြောပါရေ။ ဒေနီ မိုးထစော 2 နာရီ မိနစ် 40 လောက်မှာ ကျောက်ဖြူအခြေစိုက် အကြမ်းဖက်စစ်ကောင်စီ အမှတ် 18 တောင်ပေါ်ကီ တပ်စခန်းကနေ အသေခံဒရုန်း နှစ်စီးနှင့် စနဲတိုက်နယ် ဆေးရုံကြီးကို ဒရုန်းဗုံး နှစ်လုံး ကြဲချတိုက်ခိုက်ခရေလို့ စနဲမြို့ခံတစ်ယောက်က ပြောပါရေ။ ယင်းထဲက ဗုံးသီးတစ်လုံးစွာ စနဲတိုက်နယ် ဆေးရုံကြီး ခွဲစိတ်ခန်း အလယ်တည့်တည့်မှာ ကျရောက်ပေါက်ကွဲခလို့ ခွဲစိတ်ခန်းမှာ လုံးဝပြိုကျပျက်စီးလာပနာ ကျန်တစ်လုံးက ဒေါခါ ခွဲစိတ်ခန်း အပြင်ဘက်နားမှာ ကျရောက်ပေါက်ကွဲခပြီးကေ ထိခိုက်ဒဏ်ရာရလူ လုံးဝမရှိလို့လည်း ဆိုပါရေ။ ယင်းဆေးရုံကြီးကို ပိတ်ထားစွာ ကြမ်းခင်းနေရာ ဖြစ်ပြီးကေ လမ်းဟိန်း လူသူဝင်ရောက်နေထိုင်စွာ ဆေးဝါးကုသစွာတွေ တစ်ခုလည်း မရှိလို့လည်း သိရပါရေ။ ဆက်လက်ပြီးကေ တောင်ကုတ်မှာ မီးရှင်းလင်းရေး လုပ်ငန်းတွေကို အာရက္ခတပ်တော် အင်တိုက်အားတိုက် လုပ်ဆောင်လို့ ဟိန်းနေရေ သတင်းပါ။ တောင်ကုတ်မြို့မှာ အကြမ်းဖက်ဖက် စစ်ကောင်စီတပ် ထောင်ထားခရေ မြေမြှုပ်မိုင်းနှင့် စစ်ကျန်လက်နက် အန္တရာယ် ရှင်းလင်းရေး လုပ်ငန်းတွေကို အာရက္ခတပ်တော် AA က အင်တိုက်အားတိုက် လုပ်ဆောင်နေရေလို့ ဒေသခံတွေက ပြောပါရေ။ ဒေနီ မတ်လ 10 ရက်နီ အာရက္ခစစ်သည်တော်တို့စွာ ဒေသခံပြည်သူတွေ လာလာရေ အဆင်ပြေချောမွေ့စေဖို့ တောင်ကုတ်မြို့ ခမရ 544 တပ်ရင်း အပေါ်ဟိုက်စက် ကူတာရပ်ကွက်အတွင်းမှာ ဘေးဝဲယာတစ်လျှောက်က အကြမ်းဖက်ဖက် စစ်ကောင်စီတပ် ထောင်ထားခရေ မိုင်းတွေကို ရှင်းလင်းမှုတွေ ပြုလုပ်ခရေလို့ ဒေသခံတွေက ပြောဆိုထားစွာပါ။ ယင်းမိုင်းရှင်းလင်းရေး လုပ်ဆောင်နေရေ ကာလအတွင်း ကူတာရပ်ကွက်က လူနေအိမ်ခြံနှင့် လမ်းဘေးဝဲယာတွေမှာ အကြမ်းဖက်ဖက် စစ်ကောင်စီတပ် ထောင်ထားခရေ နောက်မိုင်းအလုံးရေ 38 လုံးကို အာရက္ခတပ်တော်က ရှင်းလင်းနေခရေလို့လည်း သိရပါရေ။ အကြမ်းဖက်ဖက် စစ်ကောင်စီစွာ တောင်ကုတ်မြို့အတွင်းက လူနေအိမ်တွေကို ခံတပ်အဖြစ် ခုခံဖို့ အသုံးပြုခပြီးကေ အိမ်ခြံ၊ အိမ်ခြံဝင်ဝနှင့် လူလာလမ်းတွေမှာ မြေမြှုပ်မိုင်းတွေကို ရည်ရွယ်ချက်ဟိန်း ထောင်ထားခရေပင် စစ်ကျန်လက်နက်တွေကိုလည်း မဆင်မခြင် စွန့်ပစ်ထားခစွာ ဖြစ်ပါရေ။ အာရက္ခပြည်သူ့တော်လှန်ရေး အစိုးရအနေနဲ့လည်း သံတွဲအပါအဝင် ပလက်ဝ၊ ပေါက်တော၊ မင်းပြား၊ မြောက်ဦး၊ ကျောက်တော်၊ ရမ်းဗြဲ၊ မြေပုံ၊ ပုဏ္ဏားကျွန်း၊ ရသေ့တောင်၊ ဘူးသီးတောင်၊ မောင်တော၊ တောင်ကုတ်၊ ဂွ၊ အမ်း၊ စနဲ စရေ မြို့နယ်တိမှာ မြို့သိမ်းတိုက်ပွဲပြီးရေ အချိန်လောက်ပေါင်း မြေမြှုပ်မိုင်း၊ စွန့်လွှင့်မိုင်းနှင့် စစ်ကျန်လက်နက် အန္တရာယ် ပပျောက်ကင်းစင်ရေးအတွက် မိုင်းနှင့် စစ်ကျန်လက်နက် ရှင်းလင်းရေး လုပ်စွာတိ မင်းအန္တရာယ် စေရ အသိပီး ဟောပြောပွဲတိ မင်းပညာပီး လက်ကမ်းစာစောင်တိ ဖြန့်ဝေစွာ၊ မင်းအန္တရာယ် စေရ သတိပီးစွာတိကို ဆက်တိုက် လုပ်ဆောင်လိုဟိန်းနေကြောင်းလည်း သိရပါသည်။ ဟုတ်ပါတယ် ကိုထက်စံအောင်။ ကျွဲပေါက်ကို ရောက်ဟိန်းနေ ပြေပါသတင်းတိထဲက ယင်းဆုံးတစ်ပုဒ်အနေနဲ့ ဗန်းမော်မြို့ တိုက်ပွဲမှာ စစ်ကောင်စီ ဒရုန်း 7 စီးကို KIA ပစ်ချလိုက်ပါတယ်။ ကချင်ပြည် ဗန်းမော်မြို့က စစ်ကောင်စီရဲ့ အမှတ် 20 တပ်၊ စစ်ဆင်ရေးကွပ်ကဲမှုဌာနချုပ် စကခ 20 တပ်ကို ကချင်လွတ်လပ်ရေးတပ်မတော် KIA နဲ့ ပူးပေါင်းတပ်တို့က အပြီးသတ် တိုက်ခိုက်သိမ်းပိုက်နိုင်ဖို့ ထိုးစစ်ဆင်နေမှုမှာ 2 ရက်အတွင်း စစ်ကောင်စီ၏ ဒရုန်း 7 စီးကို ပစ်ချနိုင်ခဲ့တယ်လို့ ကချင်စစ်ရေးသတင်းရင်းမြစ်တိက သိရပါတယ်။ အမှတ် 20 တပ် စစ်ဆင်ရေးကွပ်ကဲမှုဌာနချုပ် စကခ 20 တပ်အတွင်း မတ်လ 8 ရက်နဲ့ 9 ရက်နေ့မှာ တိုက်ပွဲတိ ပြင်းထန်ခဲ့ပြီး အကြမ်းဖက်ဖက်စစ် စစ်ကောင်စီ၏ ကားကုန်းတချို့ကိုလည်း တိုက်ခိုက်သိမ်းပိုက်နိုင်ခဲ့စွာတိအပြင် အပူလှိုင်း ခြေရာခံဒရုန်း၊ ညဂရီစနိုက်ပါဝင်၍ နည်းပညာမြင့်ဒရုန်းတိအပါအဝင် စုစုပေါင်း ဒရုန်း 7 စီးကို ပစ်ချနိုင်ခဲ့တယ်လို့ ဆိုပါတယ်။ အဆိုပါ ဗန်းမော်မြို့ကို အပြီးသတ် တိုက်ခိုက်နိုင်ဖို့အတွက် KIA နဲ့ ပူးပေါင်းတပ်တို့က 2024 ခုနှစ် ဒီဇင်ဘာလ 3 ရက်ကနေစလို့ တပြိုင်နက်တည်း ထိုးစစ်ဆင်တိုက်ခိုက်ခဲ့စဉ်မှာ ဗန်းမော်မြို့အခြေစိုက် စစ်ကောင်စီတပ်စခန်းတချို့ကို သိမ်းပိုက်နိုင်ခဲ့ပြီး အကြမ်းဖက်ဖက်စစ် စစ်ကောင်စီတပ်က လက်နက်ကြီးဒရုန်း လီခေါင်းတိနဲ့ အပြင်းအထန် ခုခံလို့ ဟိန်းနေကြောင်းလည်း ဆိုပါတယ်။ ယင်းအပြင် နောက်ထပ်ကျန်ဟိန်းနေသေးတဲ့ စကခ 20 တပ်၊ ခလရ 47 အပါအဝင် စစ်ကောင်စီတပ်စွဲရာနေရာတိ တပ်စခန်းတိကို ထပ်လို့ ထိုးစစ်ဆင်တိုက်ခိုက်လို့ ဟိန်းနေရအတွက် လက်ဟိမှာ ဗန်းမော်မြို့သိမ်းတိုက်ပွဲ ပြင်းထန်လို့ ဟိန်းနေတယ်လို့ စစ်ရေးသတင်းရင်းမြစ်တိက သိရပါတယ်။ ဆက်လက်ပြီးကေ ARA မွတ်စလင်အကြမ်းဖက်ခေါင်းဆောင် ဘင်္ဂလားဒေ့ရှ်မှာ ဖမ်းဆီးခံလိုက်ရပါတယ်။ စစ်ကောင်စီ၏ ထောက်ပံ့မှုနဲ့ အာရက္ခတပ်တော် AA ကို တိုက်ခိုက်ဖို့ဆိုပြီး ဘင်္ဂလားဒေ့ရှ်ဟိန်း ဒုက္ခသည်စခန်းတိက မွတ်စလင်လူငယ်တိကို စုဆောင်းနေ၍ ARA မွတ်စလင်အကြမ်းဖက်လက်နက်ကိုင်အဖွဲ့ခေါင်းဆောင် မိုဟာမက်အာယုပ်ကို တခြားအဖွဲ့ဝင်နှစ်ယောက်နဲ့တတူ ဘင်္ဂလားဒေ့ရှ်ရဲတပ်ရင်း APBN က ဖမ်းဆီးလိုက်တယ်လို့ မွတ်စလင်အသိုင်းအဝိုင်းက သိရပါတယ်။ ကော့ဘဇားဒုက္ခသည်စခန်းမှာ မတ်လ 8 ရက်နေ့ညခါက မွတ်စလင်အကြမ်းဖက်လက်နက်ကိုင်အဖွဲ့နှစ်ဖွဲ့ဖြစ်တဲ့ ARA အဖွဲ့နဲ့ RSO အဖွဲ့တို့က အပြန်အလှန်ပစ်ခတ်မှုတိ ဖြစ်ပွားခဲ့ရာ ဒုက္ခသည်တစ်ယောက် သေဆုံးခဲ့ပြီး လေးယောက်ထက်မနည်း ထိခိုက်ဒဏ်ရာရရှိခဲ့ပြီးကေ ARA မွတ်စလင်အကြမ်းဖက်လက်နက်ကိုင်အဖွဲ့ခေါင်းဆောင်ကို ဘင်္ဂလားဒေ့ရှ်အာဏာပိုင်တိက ဖမ်းဆီးခဲ့စွာဖြစ်ပါတယ်။ ARA မွတ်စလင်အကြမ်းဖက်လက်နက်ကိုင်အဖွဲ့ရဲ့ အပြစ်မဲ့မွတ်စလင်ဒုက္ခသည်တိကို လူကုန်ကူးမှု၊ လူသတ်မှု၊ ပန်းပစ္စည်းငွေညှစ်မှု၊ မုဒိမ်းမှု၊ မူးယစ်ဆေးဝါးကုန်သွယ်မှုတိအပါအဝင် တခြားဆိုးဝါးတဲ့ရာဇဝတ်မှုတိမှာ ပါဝင်ပတ်သက်နေစွာဖြစ်ပါတယ်။ သူရဲ လက်ဟိမှာ ARA မွတ်စလင်အကြမ်းဖက်လက်နက်ကိုင်အဖွဲ့ကို ဦးဆောင်နေပြီး ဒုက္ခသည်စခန်းတိမှာ အာရက္ခတပ်တော်ကို တိုက်ခိုက်ဖို့ စစ်ကောင်စီအတွက် လူသစ်စုဆောင်းခွင့်တိနဲ့ ရခိုင်မွတ်စလင်အသိုင်းအဝိုင်းနှစ်ခုအကြား သဟဇာတမဖြစ်ရေး ဝါဒမှိုင်းတိုက်တဲ့ ဟောပြောပွဲတိကို ပြုလုပ်နေတဲ့ ဒိုင်မာမင်းနဲ့ တပူပူတွဲတွဲတိ ဟိန်းနေစွာလည်း ဖြစ်ပါတယ်။ အရင်က ARA မွတ်စလင်အကြမ်းဖက်လက်နက်ကိုင်အဖွဲ့ခေါင်းဆောင်မှာ နိုဘီဟူစိန်ဖြစ်ပြီးကေ ရန်စန်လာအတွက် ဒုက္ခသည်စခန်းခေါင်းဆောင်အပါအဝင် မွတ်စလင်အများအပြားကို သတ်ဖြတ်မှုနဲ့ ကုန်ခဲ့တဲ့ 2024 ခုနှစ် ဩဂုတ် 30 ရက်နေ့က ဖမ်းဆီးခဲ့ကေလည်း လ 20 အကြာမှာ ပြန်လွှတ်ပေးခဲ့ပါတယ်။ လက်ဟိမှာ နိုဘီဟူစိန်ရဲ့ စခန်းတွင်းသတ်ဖြတ်မှုနဲ့ ပန်းပစ္စည်းမှုတိမှာ တဖန်ပါဝင်ပတ်သက်နေပြီး ဒုက္ခသည်တိအကြားမှာ ကြောက်ရွံ့မှုနဲ့ မလုံခြုံမှုတိကို ဖန်တီးနေရာ အဆိုပါရာဇဝတ်မှုတိအတွက် အပြည့်အဝတာဝန်ရှိနေပြီးကေ ကျူးလွန်ခံရတဲ့လူတိ တရားမျှတမှုရရှိနိုင်ဖို့ အရေးတကြီး လုပ်ဆောင်နေဖို့ လိုအပ်နေကြောင်းလည်း သိရှိရပါတယ်။ နောက်ဆုံးတစ်ပုဒ်အနေနဲ့ မြန်မာပြည်ဟိန်း တရုတ်စီးပွားရေးလုပ်ငန်းတိမှာ ဆက်နွယ်နေတဲ့ ကုလအထူးကိုယ်စားလှယ်ကို စုံစမ်းစစ်ဆေးဖို့ ကုလကို JMM တိုက်တွန်းလိုက်ပါတယ်။ မြန်မာပြည်မှာ ဟိန်းရဲ့ တရုတ်နိုင်ငံပိုင် စီးပွားရေးလုပ်ငန်းတိမှာ ပါဝင်ပတ်သက်မှု ဟိန်းနေတဲ့ ကုလသမဂ္ဂအထွေထွေအတွင်းရေးမှူး၏ မြန်မာပြည်ဆိုင်ရာအထူးကိုယ်စားလှယ် ဂျူလီဘီရှပ်ကို စုံစမ်းစစ်ဆေးဖို့ JFM က ကုလသမဂ္ဂကို တိုက်တွန်းလိုက်ပါတယ်။ ဂျူလီဘီရှပ်ကို ကုလသမဂ္ဂ၏ မြန်မာပြည်ဆိုင်ရာအထူးကိုယ်စားလှယ်အဖြစ် 2024 ခုနှစ် ဧပြီလမှာ ခန့်အပ်ခဲ့ပြီး သူ့တာဝန်တွင် မြန်မာပြည်မှာ ဖြစ်နေတဲ့ အကျပ်အတည်းတိကို ဖြေရှင်းရဖို့စွာ ဖြစ်ပနာ သူ့အနေနဲ့ ဒီမိုကရေစီဘာသာတိ၊ အရပ်ဘက်အဖွဲ့အစည်းတိ၊ ထိခိုက်နစ်နာတဲ့ ရပ်ရွာလူထုတိနဲ့ ထိတွေ့ဆက်ဆံရေးမှာ ယုံကြည်မှုနဲ့ သမာသမတ် ဟိမှုတိက အရေးပါတယ်လို့ JFM က ဆိုပါတယ်။ ယင်းကလည်း မြန်မာပြည်ဟိန်း သတ္တုတူးဖော်ရေးလုပ်ငန်းတိမှာ ဂျူလီဘီရှပ်၏ ပါဝင်ပတ်သက်မှု၊ တရုတ်ကုမ္ပဏီတိနဲ့ ဆက်နွယ်မှုတိရဲ့ သူမ၏ ကျင့်ဝတ်ပိုင်းဆိုင်ရာ စောင့်ထိန်းလိုက်နာမှုနဲ့ တာဝန်အပေါ် မေးခွန်းတိ ဖြစ်ပေါ်စေတယ်လို့ ဖော်ပြထားပါတယ်။ ယင်းက ကုလသမဂ္ဂအထွေထွေအတွင်းရေးမှူး အန်တိုနီယို ဂူတာရက်စ်အနေနဲ့ ဂျူလီဘီရှပ်၏ စီးပွားရေးလုပ်ငန်းတိက အကျိုးစီးပွားပဋိပက္ခတိကို စုံစမ်းစစ်ဆေးမှုလုပ်ဖို့ JFM က တောင်းဆိုထားပါတယ်။ ဂျူလီဘီရှပ်စွာ ETN အပါအဝင် စီးပွားရေးလုပ်ငန်းတိမှာ ပတ်သက်ဆက်နွယ်နေပြီးကေ မကြာသေးခင်က သူ့ကို ကုမ္ပဏီ၏ မဟာဗျူဟာ အကြံပေးအဖြစ် ခန့်အပ်ခံရတယ်လို့ ဆိုပါရေ။ ယင်းကုမ္ပဏီတိမှာ မြေရှားသတ္တု တူးဖော်ရောင်းချရေး ကုမ္ပဏီလုပ်ငန်းကြီးဖြစ်တဲ့ Shenghe Resources က အဓိက ရှယ်ယာပါဝင်ပြီး ကချင်ပြည်၏ မြေရှားသတ္တု တူးဖော်ရေး လုပ်ငန်းတိကို အဓိက လုပ်ဆောင်နေစွာ ဖြစ်တယ်လို့ သိရပါရေ။ ယင်းစီးပွားရေးလုပ်ငန်းတိတွင် တရုတ်ဆောက်လုပ်ရေးကုမ္ပဏီ China Harbour Engineer ကုမ္ပဏီနှင့်လည်း ဆက်နွယ်မှုရှိပြီး စစ်ကောင်စီတပ်က လုပ်ဖို့ ကြိုးပမ်းနေရေ ကျောက်ဖြူ ရေနက်ဆိပ်ကမ်း စီမံကိန်းလုပ်ငန်းမှာ ပါဝင်နေကြောင်းလည်း သိရှိရပါရေ။ ဟုတ်ပါတယ် မမီခဲတေ၊ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ပြိုင်ပွဲပြီးဖို့ ကိုးပွဲအလိုမှာ အပါဆုံးပြိုင်ဘက်ကို လီဗာပူး 15 မှတ် အသာရရှိထားတယ် သတင်းပါ။ 2024-2025 အင်္ဂလန် ပရီးမီးယားလိဂ် ဘောလုံးရာသီ၏ ပြိုင်ပွဲပြီးဆုံးဖို့ ကိုးပွဲအလိုမှာ လီဗာပူးအသင်းအနေနဲ့ အပါဆုံးပြိုင်ဘက် အာဆင်နယ်အသင်းကို 15 မှတ်တိ အသာစီးရရှိထားပါရေ။ ဒေပတ်စနေနေ့က ကစားခဲ့တဲ့ ပရီးမီးယားလိဂ် ပွဲစဉ် 28 မှာ လီဗာပူးအသင်းက ဆောက်သမ်တန်အသင်းကို 3 ဂိုး 1 ဂိုးနဲ့ အနိုင်ယူပြီးကေ ချန်ပီယံခရီးစွန်းကို ပြသထားစွာ ဖြစ်ပါရေ။ အာဆင်နယ်အသင်းကတော့ တနင်္ဂနွေနေ့က မန်ယူအိမ်ကွင်းမှာ 1 ဂိုး 1 ဂိုးစီနဲ့ သရေကျထားတဲ့အတွက် ရမှတ် 1 မှတ်သာ ပိုင်ဆိုင်ခဲ့ပနာ အဆင့် 2 မှာ 55 မှတ်နဲ့ ဆက်လက်ရပ်တည်နေစွာ ဖြစ်ပါရေ။ ဒေရာသီ ဇယားထိပ်ဆုံးက လီဗာပူးကို ဖိအားပေးနေတဲ့အသင်းမှာ အာဆင်နယ်ဖြစ်ကေလည်း လိတ် 15 မှတ်တိ ကွာခြားလာတဲ့အတွက် လီဗာပူးအနေနဲ့ ပြိုင်ပွဲအားလုံးမပြီးခင် ဆုဖလားကို ဆွတ်ခူးဖို့ အလားအလာကောင်းနေစွာလည်း ဖြစ်ပါရေ။ နည်းပြသစ် အာနေ စလော့ လက်ထက်မှာ ခရီးစွန်းကောင်းတိ ပြသနေတဲ့ လီဗာပူးအသင်းကြောင့် မတ်လ 11 ရက်နေ့ PSG အသင်းနဲ့ ချန်ပီယံလိဂ်ပွဲကို ကစားရဖို့ ရှိနေပနာ 16 ရက်နေ့ နယူးကာဆယ်နဲ့ ကာရာဗောက်ဖလား ဗိုလ်လုပွဲကို ယှဉ်ပြိုင်ကစားရဖို့ ရှိနေစွာလည်း ဖြစ်ပါရေ။ ဂျူဗန်တက်ကို ဂိုးသွင်းနိုင်ပနာ ဆီးရီးအေ အဆင့် 3 နေရာမှာ အက်တလန်တာ ဆက်လက်ရပ်တည်နေပါရေ။ မတ်လ 9 ရက်နေ့က ဂျူဗန်တက်အိမ်ကွင်းမှာ ယှဉ်ပြိုင်ကစားခဲ့တဲ့ ဆီးရီးအေ ပွဲစဉ် 28 မှာ အက်တလန်တာအသင်းက အိမ်ရှင် ဂျူဗန်တက်အသင်းကို 4 ဂိုး ဂိုးမရှိနဲ့ ဂိုးသွင်းနိုင်ပနာ ဆီးရီးအေ အဆင့် 3 နေရာမှာ ဆက်လက်ရပ်တည်နေပါရေ။ အသင်းအတွက် အနိုင်ဂိုးကို တိုက်စစ်မှူး အီတီကေ 1 ဂိုးနဲ့ လုခမန်က 1 ဂိုး၊ ကွင်းလယ်ကစားသမား ဒီယွန်း 1 ဂိုးနဲ့ ဇပ်ပါကော့စတာက 1 ဂိုး အသီးသီးသွင်းယူပနာ ဂိုးသွင်းအနိုင်ရရှိလိုက်စွာပါ။ အက်တလန်တာအနေနဲ့ ဆီးရီးအေမှာ ငါးပွဲဆက် အနိုင်ဂိုးကို သိမ်းပိုက်နိုင်ခဲ့စွာ ဖြစ်ပြီးကေ အိမ်ရှင် ဂျူဗန်တက်ကတော့ 1967 ခုနောက်ပိုင်း ပထမဆုံး အိမ်ကွင်းမှာ 4 ဂိုးပြတ် ရှုံးနိမ့်ခဲ့စွာလည်း ဖြစ်ပါရေ။ အက်တလန်တာအသင်းစွာ ဆီးရီးအေ ပွဲစဉ် 28 ပြီး 17 ပွဲနိုင် 7 ပွဲသရေ 4 ပွဲရှုံးကာ ရမှတ် 58 မှတ်နဲ့ အမှတ်ပေးဇယား အဆင့် 3 နေရာမှာ ရပ်တည်နေပနာ လာဖို့ မတ်လ 17 ရက်နေ့မှာ ဆီးရီးအေ အမှတ်ပေးဇယားထိပ်ဆုံးမှာ ရပ်တည်နေရေ အင်တာမီလန်နဲ့ ယှဉ်ပြိုင်ကစားရဖို့ ဖြစ်ကြောင်းလည်း သိရှိရပါရေ။ ဟုတ်ပါတယ် မမီခဲတေ၊ နောက်ဆုံးတစ်ပုဒ်အနေနဲ့ ပရီးမီးယားလိဂ် ဂိုးသွင်းအများဆုံး အဆင့် 5 နေရာက အဂွေရိုကို ဆာလာ လိုက်မီနေ သတင်းပါ။ အင်္ဂလန် ပရီးမီးယားလိဂ် သမိုင်းတစ်လျှောက် ဂိုးသွင်းအများဆုံး ကစားသမားအဖြစ် အဆင့် 5 နေရာမှာ ရပ်တည်နေရေ မန်စီးတီး တိုက်စစ်မှူး အဂွေရို၏ ဂိုးသွင်းစံချိန်ကို လီဗာပူး တိုက်စစ်မှူး ဆာလာက လိုက်မီခဲ့ပါရေ။ ဆာလာအနေနဲ့ ပြီးခဲ့တဲ့ စနေနေ့က ဆောက်သမ်တန်နဲ့ပွဲမှာ နှစ်ဂိုးသွင်းယူခဲ့ပြီးနောက် ပရီးမီးယားလိဂ် ပွဲပေါင်း 275 ပွဲမှာ 184 ဂိုးထိ သွင်းယူထားတဲ့ အဂွေရို၏ ဂိုးသွင်းစံချိန်ကို 292 ပွဲ 184 ဂိုးနဲ့ လိုက်မီခဲ့စွာပါ။ ပရီးမီးယားလိဂ် ဂိုးသွင်းအများဆုံး ကစားသမား အဆင့် 5 နေရာမှာ ရပ်တည်နေခဲ့စွာနဲ့ ပတ်သက်လို့ ဆာလာက ဆာဂျီယို အဂွေရိုက ပရီးမီးယားလိဂ် အကောင်းဆုံး ကစားသမားတစ်ယောက် ဖြစ်သည်ပင် ဂန္ထဝင်တစ်ယောက်လည်း ဖြစ်ပါရေ။ သူ့ကို ကျော်တက်ပနာ မှတ်တမ်းကောင်းတစ်ခုကို ပိုင်ဆိုင်နေခဲ့လို့ ပျော်ရွှင်မိပါရေလို့ ပြောဆိုထားပါရေ။ ဒေရာသီ ပရီးမီးယားလိဂ် ပွဲစဉ် ကိုးပွဲ ကစားဖို့ ကျန်နေသေးတဲ့ ဆာလာစွာ 187 ဂိုးနဲ့ ပရီးမီးယားလိဂ် ဂိုးသွင်းအများဆုံး အဆင့် 4 နေရာမှာ ရပ်တည်နေခဲ့တဲ့ အန်ဒရူး ကော့၏ စံချိန်ကို လိုက်မီဖို့ အခွင့်အရေးတိ ရှိနေကြောင်းလည်း သိရပါရေ။ ပရီးမီးယားလိဂ် သမိုင်းတစ်လျှောက် ဂိုးအများဆုံး သွင်းယူထားတဲ့ ကစားသမားတိကတော့ အလန် ရှီယာ 260 ဂိုး၊ ဟာရီကိန်း 213 ဂိုး၊ ဝေးရူနီ 208 ဂိုး၊ အန်ဒရူး ကော့ 187 ဂိုး၊ မိုဟာမက် ဆာလာ 184 ဂိုး၊ အဂွေရို 184 ဂိုးနဲ့ အသီးသီး ရပ်တည်နေခဲ့စွာ ဖြစ်ပါရေ။ ဟုတ်ပါရေ။ အေနေ့ညစာဖတ် သတင်းအစီအစဉ်ကိုတော့ ကျွန်တော် မောင်နှမနှစ်ယောက်က ပြောပြပေးခဲ့စွာ ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်တင်ဆက်ပေးနေတဲ့ သတင်းအစီအစဉ်တိကို မိုးထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube, Telegram channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သားပေါင်း ဖိပီယာတိက ကောင်းဝီခဲ့ပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေခဲ့ပနာ သာယာလှပတဲ့ အာရက္ခ အဖနိုင်ငံတော်ကြီးကို အရင်ဆုံး ပိုင်ဆိုင်နေခဲ့ပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။